Dạ có nghe ạ. เออมากก็รอได้ไปเลยน้องนี่มาได้เลยอะไรบ่โอ้ยๆๆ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 ๆ
ขอเลยเสียวะพี่เอ้ยอำนาจตู่อันเล่บ้างอ๋อบ่เนาะอันเล่บ้างอ๋อบ่ป่วยเต็มหมดบ่เนาะจอเล่ป่วยขนาดกูไม่ไล่ไอ้เสียบ่เนาะเอ้ยขอเลยแล้วไปมาเจออยู่อ่ะเนาะบ่อ๋อบ่มาอ๋อบ่ได้ขึ้นหนึ่งได้ไปห้องย้อมแล้วไม่ว่าอยู่อ่ะสามสิบเอ็ดเลเวนโอ้ยพวกเพื่อนเราไปเพื่อนเราเนาะพอมึงเลยพอได้ดูซีมาบ้างเนาะเอ้ตัวเองว่ามาเนาะจะขอเรื่องตำแหน่งที่ยาวไว้เนาะตัวเองว่ามาลูกเลยลูกเสียจีละลูกเลยลูกจีให้หนังดีกูเลยไม่ลูกเสียจีละลูกเลยลูกมาถ้าบอกอะไรอีมานี่บลูนี่เนี่ยเลวไปขนาดนี้ฮะไม่ที่บอกฮะไม่ที่บอกอ่ะที่จองจองไว้เก็บมาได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 ้ได้ยังวะเจ้าลูกเจ้าลูกยังเด็กนะแต่ต้องมาได้ด่ะแต่การที่จะมาเข้าเจ้าแม่ของนะออกมาดูอยู่เจ้าด้วยนี่ทุ่งจังวะทุ่งวันนี้ข้าเลี้ยงไม่ได้เงียบดีมาเราตัวเองเลี้ยงไหมมั้งถ้าปรมาภัยไปแล้วเนาะถ้าเจ้าวัวไล่นี่นี่ไล่เจ้าวัวลูกถ้าชูเสียมากูကျွန်တော်ပြန်လောအောင်စီမီတော့မှာเนาะအလဲပိုင်းတွဲပြန်เนาะဩအသာလုတ်ပါလို့ဆိုတော့ပတ်ပတ်အကြောင်းတော်တော်ထားတယ်ကြီးကွဲကုန်တော့အလိုင်းကြီးလိုက်လာပြီလာပြီပါအေးကြာတော့ဆဲတော့ဆဲမဆင်းနေအောင်ရလိုက်ထဲမှာတန်ကြတာဝါပါအေးပြောင်းရှင်နောက်ရှင်တော့ဇက်ထဲလိုက်ပါတယ်เนาะကုသားကြီးကတော့လာပြီပါကြောက်ကြီးရเนาะကောင်းပါရဲ့เนาะចောင်းလိုက်កាន់ដែរဗျ1 2 3 4 5 6 7 8 9 10 11 12 13 14 15 16 17 18 19 20 21 22 23 24 25 26 27 28 29 30 31 32 33 34 35 36 37 38 39 40 41 42 43 44 45 46 47 48 49 50 51 52 53 54 55 56 57 58 59 60 61 62 63 64 65 66 67 68 69 70 71 72 73 74 75 76 77 78 79 80 81 82 83 84 85 86 87 88 89 90 ဟုတ်တယ်ဂျုံစောနည်းနည်းလုံးနေရတယ်နော်ငကားလေးမပေါ်ကုန်ပြီဆိုတော့ဒါငကားကြီးပါနော်အေးငကားလေးရရှိရဟိုတယောက်နော်ဖက်ကြီးစေငါးထဲပါသွားပြီအာဖိတ်မစင်းနေရောမမြအောင်ကလိုက်ရတယ်ဟုတ်လားကြောက်ပါဘူးမရဘူးကွာငါပတ်တပတ်မရဘူးသူကဒုက္ခပေးရအောင်ဟုတ်တယ်လမ်းကွာဂျူးစင်းဝရနော်ဒါဂျူးစင်းမက်ကိုပြန်ပြီးတော့ကျွန်တော်တကြိုးတော့12မှတ်နဲ့ပြန်ပြီးပူဆောင်ထားရမယ်နော်
ကွေးပါလေ11တွေ့ပါအောင်ကျွန်တော်လူတွေအလှနေဖြစ်တယ်နာမည်ရေးအောင်ရေးဟေးဟာဟေးဟေးအဲတွဲဟိုအမှတ်တူဖြစ်သွားပြီပဲနော်แน่ๆไม่ลงเลยไปกองเลยดาลูวาเอวาดาชินอยู่ด้วยมาแล้วเราเกมกีฬาวาดาปาเรอยู่ก็มาปาเกเนาะเราสปอนเซอร์ဖြစ်တယ် GDP ဝိုင်းဒီမှာဂိမ်းကောက်လေးတွေဖြစ်နေရเนาะတော့ရောက်ကစားနိုင်တယ်เนาะวาดาปาเรอยู่เนาะလဲမှုပြရအောင်အဲ့အမှတ်ကတော့ဟုတ်တွဲဖြစ်သွားပြီပဲเนาะကျွန်တော်တို့ဟာဒီနေ့နေရဒီနေ့နေရတူတူကြီးအဲ့ဂျုံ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 မြို့ကိုတိုင်းပြောနေငါပြောင်းနေအောင်ရှင်စတဲ့ကိုဝင်နေကိုတိုင်းကျွန်တော်ပြောပြထားရနော်ကိုတိုင်းစားကိုတိုင်းကောင်เนี่ยမရဘူးဒီမှာဟေးဒီဘက်နေလေဟုတ်ကွာပြန်ဖယ်ပါဖယ်ပါဒီဒီနေကြားတယ်စာပစ်ချိန်မောဟုတ်တယ်ဘာဒီတော့နေငါးသိန်း2000နဲ့ပေးပြီးထိုးတာငါးကြီးကျွန်တော်ဖြစ်သွားတာစာပစ်ချိန်မှာပဲเนาะကျွန်တော်တို့တချို့စာပစ်ထိုးရမှာတော့ပိုက်မချော်ရတဲ့အမှတ်ကတော့ဟုတ်တွဲပါတော့เนาะအဲတကယ်ပွဲရတော့အစိတ်နေတယ်เนาะတကယ်စာပစ်ချိန်မောတွဲဟုတ်ပါအဲ sorry ဒါယူပါဒေးဘာလိုက်ကျွန်တော်ပြောထားရပါเนาะအော်နေအဲအမှတ်တူဟိုအော်ဖြစ်သွားရနော်ဒူးကြဒူးကြဒူးကြအဲအမှတ်ကတော့ဟိုအော်အမှတ်တူပါဟေးဟဲ့ပါဟဲ့ပါဟိုကေဟဲ့ပါရောက်တာကောင်းပါလေနော်ကျွန်တော်တို့ဂျွန်စောရဲ့တင်ကျွန်းတော့ကြောင်းလိုက်ရတော့တက်ပြီးတော့စာပစ်ပြန်ယူထားရနော်အမှတ်ကတော့ဟုတ်အော်ပါပဲတိုင်းအောင်ခေါ်လာပါရနော်ကြောင်းလိုက်ရတော့ဟုတ်တယ်ဟုတ်တယ်အဲကိုတိုင်းရေမှာဂျွန်စောတစ်ချက်ခေါ်ပြီးတော့ပြောရတော့ကဲဒါအသာပေါ်မျက်ရည်ဒါအသာပေါ်မျက်ရည်အဲဂျွန်စောကချင်းခက်လို့မမောအောင်ဂျွန်စောတင်တာကိုကြည့်ပြီးမောရတယ်ကြောင်းလိုက်ရအသာပေါ်မျက်ရည်ပါဘောင်းတယ်ရောမင်းကမင်းကတော့လည်းစားပြီးအားကြီးပါဘောင်းလေးတော့ရေးသူလေးကစားလိုက်ပြီဆံပေါင်းလေးပါပြစ်ပါစားပစ်ချိန်မောဟုတ်အားကြီးပါဟေးဟောင်းကွာအားလုံးမကွေးလေးကပေးကြတယ်လေဒီမှာပဲရေကုန်ရတယ်ဒီမှာတော့ပါရှင်ခေါ်လာကြတော့လေရှင်ခေါ်လာကြတယ်ဟုတ်ပါပါဆက်ပါလေဒါကြီးပါအဲတကတော့ဟုတ်အောင်မဲ့ပြပါပဲနော်ကျွန်တော်တို့စားပဲချိန်ပါဒါကြီးပါကိုယ်တိုင်ဂျွန်စောကောတော်ရင်တော့စတဲ့ဝင်တယ်စာပစ်ချိန်ဟုတ်အောင်မှတ်တူပါရဲ့နော်သာမချိန်ဟုတ်အောင်ပတ်တူပါဗျာနော်ကောင်းပါနော်ကြောင်းလိုက်လဲကြံကင်းရောနော်တလုံးမပြတ်ဘူးတော့နားလိုက်တော့ရောမတော့မစိုးလက်ထိုင်ကွာเออมิโลเนี่ยเอาเปลี่ยนนี่แล้วสิกูตาเยสะแท้เอาปุ๊บเลยล่ะเหี่ยวลงได้เลยก้าวไปก้าวได้ก็ปกติงานเลยหมอหมอโดนก็ตีนเอาจิหมอ
ဘာမင်းတို့တော့မနေဘူးတော်သေးရပေါ့ကုလားတောင်းနဲ့တအားကြီးပြန်ထိုးလိုက်မှာညီပြင်းလေးတော့ပြန်လိုက်လို့ဘယ်လိုလဲမပြားတိုင်းလေးနဲ့တောင်းလိုက်လို့ပြရခုနှစ်ပြေးလာယူပါမင်းကတော့ပြန်ပြန်လေးရအေးကြိုက်လားဟုတ်ပါရဲ့ဟောရောက်ပြန်လေးဝေးပါလေဟုတ်အောင်မှတ်တူပါရဲ့နော်ဟုတ်ပါရဲ့ဒီစောက်တိုင်းလားလာယူပါအမကတော့ point ဟုတ်ဖြစ်သွားပြီပဲနော်တို့ကျုံးပြင်တယ် point ဟုတ်ပါရစီရကျုံးပြင်တယ် point ဟုတ်ပါကျုံးပြင်တော့ပါအေးတော်တော်ခဲပြီးတော့ဆော့ဟောနေဒါကစာပစ်ချိန်မှာဟုတ် point မှာဟုတ်ပါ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 သာဘချိန် point ဟုတ်ပါဗျာနော် point ဟုတ်ပါလာယူပါအေးဟုတ် point သာဘချိန်မှာဟုတ်ပါ ah ကဲဒီကကျူစင်းဆက်ပြီးတော့ဘာမှတော့ဆက်ကြရဘူးဒီကနေ့ကကြည့်ရတယ်ဟုတ်ပါဟာယူပါဟေးကျေးမဲတော့ကောင်းပါရဲ့နော်ခေါ်လေးကတင်ကြရတော့ခေါ်လေးကပွိုင်းဟုတ်ဆာဗစ်ချိန်မှာเออนักก็တော့ point ဟုတ်ပဲเนาะဂိမ်းမဲ့ဂိမ်းဖို့တမတ်အလိုပဲရှိတော့ရပဲเนาะစာပဲချိန်ဟုတ် point မှာအဲချိန်မဲလာလောင်းတဲ့ပရိသတ်တွေအကုန်လုံးဘူရီယာကတော့အင်းမေးမလေးမကြည့်ခိုင်းပါနဲ့ဘူရီယာကလည်းကြည့်တယ်ချိန်မဲကြည့်ကြပါเนาะဟုတ်တယ်เนาะကိုထွန်းလိုင်းဒါဂျူးဆင်းတော့เนาะဟုတ်ကဲ့ပါကိုညာတို့ပါသာဘချိန်မှာ point ဟုတ်ပါဗျာနော်ဟုတ်ပါအာယူပါအဲ့ဒါလေးဟေးကောင်းပါလေဟုတ် point မှာဒီကောင်ကလည်းဒီကောင်ကတော့နားမလို့ပါတော့ဘယ်ရလာလာလာမရလာလာလာအေ hey, းမတ်တူရောအော်အမတ်တူဖြစ်သွားပြီနော်အာအဲ့ဒါဖြစ်သွားတယ်ဘုန်းနိုင်ရောက်ပြီလားအဲ့အမှတ်ကတော့ point all ဆိုတဲ့အမှတ်တူကိုတော့ရရှိသွားပြီနော်အဲ့ကွင်းထဲမှာရှိတဲ့လူတွေကလည်းရင်ခုန်သွားနေပဲနော်ဒီမတဲကတိန်တိန်ဆိုတဲ့ခြေနေကြီးဖြစ်နေပြီနော်အနော်နီမတ်အနော်နီမတ်ထောင်နေပေါ်တယ်နီစာပဲချိန်မှာ point all အမှတ်တူပါဗျာနော်ပါလေเฮ้ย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 လေလေလေဒီကနေ့တော့ကြားရရှင်နေဝီကြည့်နေတော့
ပဲရှင်နဲ့သူကခဏလောက်ကိုကြည့်နေပါရဲ့တီးအောင်လာပြီပါရဲ့ပြီအေး point on မှတ်တူပါနော်ဟေးဟုတ်ပါရဲ့ကြည့်ပါအောင်ပြီးပြီလို့အေးပြီးပါပြီပါရဲ့ကြီးကောင်းပါနော်တချို့ကလည်းခုံပြန်ကြော်တော့တာပြန်နော်ဒီကောင်ကဒီဝဲပြီးလို့ရင်းနဲ့ပါသားပွဲတွေရိုးရိုးပါသားပွဲမတက်တော့ပါဘူးတဲ့ဒီဝဲဒီကိုက်တော့ပါတဲ့เออมาดูป่วยเหรอบ่าวยาดีบ่าวเฮ้โอเคก็โอเคสาเวชิงป่วยเอาบ่าวเนาะเฮ้ยแหละเฮ้ยโตๆๆเจอกันปู่อยู่เด้อเลยนะเออบ่รู้สิแหละบ่รู้สิแหละลูกยาดีบ่าวฮัลโหลพองแกไงบาแล้วไม่ถูกเปียกูเอเลวี่เอเลวี่ซาเวชิงพอยต์โอเวอร์เบลุเลยเบลุเลยสอไม่ถูกเบไม่ถูกเปียกอ่ะกูเยสพอเนี่ยพอยต์ออกมาดีกว่าเบลุไม่ติดอยู่แล้วโหซาเบ้เฉยมองเลจี้เปล่าเลยไม่ได้เลจี้อ่ะ17ทีบาวู22ตัวอ๋อเตจี้อ่ะ17ทีเลยเปียเนาะเตเว้ย17มองหลอกเลย22ตัวเออไม่ติดเลยซาเบ้เฉยมองเนาะเออตายอ่ะจ้องได้แค่ละแค่เนี่ยจุนซ้อมช่อเลยอ่ะดูเฮ้ยป๊อกไหลป๊อกไหลเฮ้ยโอเคบานะโอเคเลยเยอะเปล่าเลยดูดาเตะอยู่22 33รอบขึ้นมาเนาะเฮ้ยตายอ่ะจ้องได้เนาะอควินเยก้องยาชิไปมั้ยเลยเราป่วยออกมาเลยเนาะเออโอเคเนาะปวยออกไปแล้วจี้อ่ะล่ะเนาะจําได้จုံซ้อนแล้วเราคอลีโดโดเนี่ยไป6ใบนี่โยโดปาลาวขันปวยอ่ะเนาะไปหมดเอออปุเลียอะไรมาแล้วหมดเลยเจ้าว่ะทีมเล็กดิเอออปุอปุเลียก็จูนโดหมดล่ะไม่ดีจําได้เลยเสร็จไม่ปี้เนี่ยลุบๆไม่อยากหลุบ้วยမျိုးแหละเอ้ยบ่อย่างแล้วไม่ดีอ่ะเนาะป่องหาก้วยมันแท้ๆวีบาเลยก้วยมันยาอยู่ว่าเอ้ซาบิเอ้ยขอเลยโดรามั้ยป่อยโอเวอร์ไปอ่ะเนาะเออไอ้ช่องทมาลีดิบาเนาะมาดีเป้เอาจ้าเนี่ยพี่บอเนี่ยกัวเออไลน์มาจุชื่อเดวานาชินีโกเมียเปี่ยวชิลีจังโจตุติมาเนาะจุนุดีมั้ย
Eh, jual sah cawan itu nak call le, jual tu ye, tu nak payah cawan ni panau kan, payah liar lah, no? Eh, tim boleh bawa ni, no? Eh, warna sinyu ni malay, kering saja warna apa ni? Kau mampak gay, no? Tu nasi pun apa dia? Ciri biru macam ni, mana kering kau lihat pun kau yang kesana ni, no? Warna apa ni? Kau mampak dua lain jombi dah bawa, no? Alam, cedu, amian itu malay, no? Dah, di bawah dia ciri kau ni.